ସୁନି। ହେନ୍ତା ହେଲା କା ମତେ ମାଇନ୍ ଲାଗ୍ସି। ମାମୁଁ ଗୋ, ଗୃହର କୀରତି ମାନ ଛାଡ଼ି ଆସିଲି ଗୋ ଧନ, ଛାଡ଼ି ଆସିଲି ଗୋ ଧନ। ଗୃହର କୀରତି ମାନ ଛାଡ଼ି ଆସିଲି ଗୋ ଧନ, ଛାଡ଼ି ଆସିଲି ଗୋ ଧନ। ତୁମ ଡାକ କର୍ଣ୍ଣେ ଶୁଣି, ତୁମ ଡାକ କର୍ଣ୍ଣେ ଶୁଣି, ଦରମେ ଆସିଲି ଚାଲି ଗୋ। ଆଗ ସୁନା ମୋର ବନମାଳୀ ମା, ଆଗ ରୟା ମଜୁର ଚୁନି। ମାମୁଁ ଗୋ, କି ଅଭାବ ହେଲା କହ ଗୋ, ମନରୁ ଯାଉ ସନ୍ଦେହ ମା, ମନରୁ ଯାଉ ସନ୍ଦେହ। କି ଅଭାବ ହେଲା କହ ଗୋ, ମନରୁ ଯାଉ ସନ୍ଦେହ ମା, ମନରୁ ଯାଉ ସନ୍ଦେହ। ଗୀତେ କହେ ଜୟ ଦେବ, ଗୀତେ କହେ ଜୟ ଦେବ। ଧରମେ ଆସିଲି ଚାଲି ଗୋ, ଆଗ ସୁନା ମୋର ବନମାଳୀ ମା, ଆଗ ରଜା ମଜୁର ଚୁନି। ଆଗ ଦୂତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମାରିଲ ମତେ ଆଜ? ଆଗ ଦୂତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମାରିଲ ମତେ ଆଜ? ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି? ରଙ୍କା ଅବତାର ଯହିଁ ପାଇକି ରୂପାଲୁଣି ତୁଲେ। ଆଗ ଦୂତି କରି ନାହିଁ ରାସ ଆଜ ଯାଏ ବସ୍ୟ। ଆର୍ ସଜନୀ ଗୋ, ଦୂତିକା ଗୋ, ସଜନୀ ଗୋ, ମତେ ଗୋପୀମାନେ ହେଲେ ନାହିଁ। ଦୂତିକା ଗୋ, ଦୂତିକା ଗୋ, ମତେ ଗୋପୀମାନେ ହେଲେ ନାହିଁ। ଆଗୋ ଦୂତୀ। ଓ! ଝନେକେ ଦେଖିକରି ମୋର୍ ମନ୍ ଠିକ୍ ନି ଲାଗବାର୍। ତେଣୁକରି ତମକୁ ଡାକିଛେଁ। ହଁ, ହଁ। ଠିକ୍ ନି ଲାଗବାର୍ ବୋଲେ ନି ହେଇପାରେ, କେନ୍ତା ଲାଗୁଛେ ଯେ କହ। କେନ୍ତା ଲାଗୁଛେ ବୋଲୁଛୁ? କାଁ କରି ଲମ୍ବା ଚଉଡ଼ା କର୍ମା, ନି କାଁ? ହେନ୍ତା କାଏଁ? ହଁ। କହିଦେବାକେ ପଡ଼ବା। କହିଦେ। ନାଇଁ କେଁ? ହଁ। ମତେ ଆଣିଦେ ଗୋ, ମତେ ଆଣିଦେ। ମତେ ଆଣିଦେ ସୁନା କେ ମୋର ଗୋ, ଆର୍ ସେ ମୋର୍ ଗଲାର ହାର ଅତି ନିଜର, ମୋର ଅତି ନିଜର। ସେ ମୋର ଗଲାର ହାର, ମୋର ଗଲାର ହାର, ମୋର ଅତି ନିଜର ଗୋ। ଆଗୋ ଘାରୁଛି ମଦନ, ଆର୍ ମୋର ଥବେ ନାଇଁ ମନ, ମୋର ଥବେ ନାଇଁ ମନ। ଆଗୋ ଘାରୁଛି ମଦନ, ଥବେ ନାଇଁ ମନ, ଥବେ ନାଇଁ ମନ। ମୁଇଁ ତ ଦୁତି ଘରକେ ଭୁରତେଇକିରି କହୁଛେଁ, ତୁଇ କାଁ ହେଲା ଯେ ଏନ୍ତା ହଉଥିସୁ? ମୁଇଁ ହେଲେ ନି ଭୁରତଉଛେଁ କାଁ? ତୁଇ ସିଆଡ଼େ ଘିଚିଲେ ମୁଇଁ ଇଆଡ଼େ ଘିଚୁଛେଁ ଆର୍ ଭୁରତଉଛେଁ। ଯେ ତୋର କାଁ ଅସୁବିଧା ହେଇଛେ? ତୋର କାଁ ଅସୁବିଧା ହେଇଛେ? ମୁଇଁ ହେ ରାଧାକେ ଦେଖିଛେଁ ଯେ ଏନ୍ତା ହଉଛେଁ। ମୁଇଁ ହେ ରାଧା ନନ୍ଦନ ଲାଗି ଏନ୍ତା ହଉଛେଁ। ସେ ଅତା ସିଂହେନ। ହଁ, ଅତା ସିଂହେନର ଲାଗି। ହେନ୍ତା କେଁ? ହଁ। ବୋଇଲେ ତୁହେ କହେବାକେ ପଡ଼ବା। ଖାଲି ଅତା ହେଲେ ସିଂହେନ ହେଇଯାଇଛେ କି ନି? ହେନ୍ତା କେଁ? ହଁ। ଏ ବାବୁ, ଆଜ୍ଞା ମାନେ ସର୍ଟକଟ କର ବୋଲୁଛନ୍। ଟିକେ କରବାକେ ପଡ଼ବା। ବାବୁରେ, ଇ କାହାର ସାଙ୍ଗେ ଗାଧୁଥିଲ ହେଟା? ଆଗୋ ଦୂତୀ, ଇ କାହାର ସାଙ୍ଗେ ଗାଧୁଥିଲ ହେଟା ଗୋ ଦୂତୀ? ଆର୍ ବନେ ଦିଶୁଥା ଗୋ ଦୂତୀ, ସେ ଓଏନ୍ ଦିଶୁଥା। ରହ ତ। ହଁ, ହଁ। ହେ ରାଧାକେ ଯେନ୍ ମନ କରୁଛୁ, ହଁ, ହଁ। ହେ ବିହା ହେଲାନ, ମ୍ୟାରେଜ ହେଲାନ, ଶାଦି ହେଲାନ, ତାର ମନୁଷ ଅଛେ, ତାର ଲୋକ ଅଛେ, ତାର ଘରତା ଅଛେ, ତାର ହଜବେଣ୍ଡ ଅଛେ। କାଣା କେ ତୁଇ ମନ କରୁଛେ ମା? ପୁହୁରୀଟା ଭାଇ ଖେଜି ଦିନେ ଗାଧଲେ 7 ଦିନ ନେ। ଆଗୋ ତାର ବିନେ ନାଇଁ ବୁଝେ ମୋର୍ ମନ, ଆର୍ ସେ ଜୀବ ହେଲେ ମୁଇଁ ପରମ ଗୋ, ଆର୍ ସେ ଜୀବ ହେଲେ ମୁଇଁ ପରମ। ଆଗୋ ଦୂତୀ, ଇ ମନ ଆର୍ ବୁଝୁଛେ? ହଁ ବାବୁରେ, କହିଦେବାକେ ପଡ଼ବା ନାଇଁ କାଏଁ? ଆଗୋ ତାର ବିନେ ନାଇଁ ବୁଝେ ଇ ମନ, ଆର୍ ସେ ଜୀବ ହେଲେ ମୁଇଁ ପରମ ଗୋ, ଆର୍ ସେ ଜୀବ ହେଲେ ମୁଇଁ ପରମ। ଏ ଗୁଟା ରାତି ବସି ମୁଇଁ ଆର୍ ଝୁରୁଛେ ତାକେ ଗୋ, ନୁରୁଛେ ତାକେ, ନୁରୁଛେ ତାକେ। ଆହା! ଆର୍ ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ। ଏ ଆଜି ଭାଲା ଦେଖିଦେଲି ରାଧା ମାଇକେ ମୋର ସପୁର ମୁହିକେ, ସପୁର ମୁହିକେ, ସପୁର ମୁହିକେ। ଏ ଆଜି ଭାଲା ଦେଖିଦେଲି ରାଧା ମାଇକେ ମୋର ସପୁର ମୁହିକେ, ସପୁର ମୁହିକେ, ସପୁର ମୁହିକେ। ଦୂତୀ ଗୋ ମୋର ଶୁନ କଥାଟେ, ଧନ ରେ ମୋର ଶୁନ କଥାଟେ, ଶୁନ କଥାଟେ। ତୁଇ ଶିଖୁଛୁ ପିଲା କି? ଆଗୋ ଦୂତୀ। ଓ! ଖାଲି ହେ ରାଧାର୍ ଲାଗି ହେନ୍ତା ହଉଛ ବୋଲୁଛ ଯେ। ହେ ରାଧା କେନ୍ତା ଦିଶନ୍ ଜାନିଛ? କେନ୍ତା ଦିଶେ? ଆଗୋ ହେଇଥିବା 16 ବୟସୀ, ବରଷେ ବି ନାଇଁ ହୁଏ ବେଶୀ ଗୋ, ବରଷେ ବି ନାଇଁ ହୁଏ ବେଶୀ। ଚାଲେ ନ ହସି। ସରା ବନ ଟାକେର ବସି, ସରା ବନ ଟାକେର ବସି। ବାବୁରେ, ସେମାନେ କେନ୍ତା ଦିଶନ୍ ଜାନିଛୁ? ହଁ, ହଁ। ହେ ସରାବନ ମାସେ ଯେନ୍ କାକେର୍ ନି ହେଇଥିସି, ହଁ। କେଡ଼େ ସୁନ୍ଦର ଦିଶୁଥିସି। ଆହା। କିଛି ନି ଲାଗେ ବିଲା। ହଁ, ହଁ। ହେନା ନୁନ୍ ମିର୍ଚା କିଛି ନି ଲାଗେ। ହଁ, ହଁ। ହେଟା ଧଇଲୁ, ଛିଡ଼ାଲୁ ଯଦି ଟିରୁ। ହଁ, ହଁ। ହେ ଲହରୁ ଯଦି ଛିଡ଼ାଲୁ ବେଲେ କଚା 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 ଖାଇଦେବୁ। ଖାଇ ହେଇଯିବା ନାଇଁ କାଏଁ? ହଁ। ତେଣୁ କରି ଏବେ ଗୁଟା ରାତି ବସି ମୁଇଁ ଝୁରୁଛେ ତାକେ ଗୋ, ନୁରୁଛେ ତାକେ, ନୁରୁଛେ ତାକେ, ନୁରୁଛେ ତାକେ। ଦୂତୀ ଗୋ ମୋର ଶୁନ କଥାଟେ, ଶୁନ କଥାଟେ, ଶୁନ କଥାଟେ। ମତେ ହେ ରାଧା ପାଗଲ କରି ଦେଇଛନ୍। ଆର୍ ସେମାନଙ୍କୁ ଆନି ଦେବ ବୋଲି ମୁଇଁ ତମକୁ ଡାକିଛେଁ। ଡାକିଛେ ହେ। କଥାଟେ କହେମି? ହଁ। ଏଁ? ହଁ ତ ହଁ, ନାଇଁ ତ ନାଇଁ। ହଁ। କାଁ ବଏଲୁ? ମାମୁ, ତୁଇ ଇଆଡ଼େ ସିଆଡ଼େ ଗୁନ୍ଦଲେ ନି ହୋ। ତୁଇ ମତେ ରଖ। କାଁ ବଏଲୁ? ମତେ ରଖ ବୋଲୁଛେ। ମା ପର ଖେକାଲି ବୁଢ଼ୀ। କାଁ ହେଲା ଯେ? ମତେ ରଖ ବୋଲସି। ଆରେ ରଜା ଘର ପିଲାକେ ରଜା ଘର ଟୁକେଲ ହେଲେ ସିନା ସାଜବା। ହଁ। ଇ ବୁଢ଼ୀ ବୋଲଛେ ମତେ ରଖ। ତୁଇ ଗୁଟେ କାମ କର। କାଣା? ତୁଇ ବି ଯେନ୍ତା ଜତେଇ ହଉଛୁ, ହଁ। ମୋର ବି କିହେ ନାଇଁ ନ, ତୁଇ ମୋର୍ ନେ ରହ। ହେଇ! କାର୍ ସାଥ ତ, ହଁ, ଗୁଟେ କଥା, ଜାଣା ହଉ କି ତାଣା ହଉ, ଗାଲି ଶୁନଲେ ଶୁନବି ଦିନେ ତ, କାଁ ବଏଲି? ହଁ। ଏଁ? ପଇସା ପତର ଗୁଟେ ଦେବୁ? ପଇସା? ହଏ। ହେ କଥା ଯଦି କହିଦିତି ବୋଲେ କେତେବେଲେ ଯାଇକରି ଫିରି ଆସି। ଯାଇକରି ଫିରି ଆସି ସାରତନ। କାଁ ବଏଲୁ? ତମେ ଯଦି ପଇସାର କଥା ଯଦି କହିଥିତୁ, କେତେବେଲୁ ଯାଇକରି ଅଧା ଦୂର ଫିରି ଆତୁନ। ଆଦେ 2 ମାସ ହେଲା ଟଙ୍କା 150 ଯେ ଦେମି ବୋଲି ପଦ ନି ପକାବାର। ଓ, ଛିଟିଆ ପିଟିଆଟାକେ ସୋର କର। ଏ ମା ଦେଖ ଗୋ, ଟଙ୍କାଟେ ହେଲେ କାହୁଁ ହେଲା? ଯେ ଦରମା ଦେବ? ହଁ, ନେବୁ। ହଁ, ନେବ। ହଁ, ନେବୁ। ନେବ ଯେ। ନାଇଁ ହେଲେ ପଣ୍ଡା ନାଇଁ ଦେଇଦେବେ କେଁ? ବେଲେ ତୁମେ କେନେ ଥିବ? ମୁଇଁ କେନେ ଥିମି? ହଁ। ହେ କୁଞ୍ଜଗୁଡ଼ିରେ ଥିମି। ଆଁ? ହେ କୁଞ୍ଜଗୁଡ଼ି ନାଇଁ ଦେଖୁଛ? ଓହୋ, ତୁମର କୁଞ୍ଜ ଘରେ ଥିବ? ହଁ। ହେନ୍ତା କେଁ? ଆର୍ ମୁଇଁ ଯେ ହେ ବମୁଡ଼ ଗଛନେ ଥିମି। କାଁ କରବୁ ହେନ? ଏ ରୋଡ ତର ବନ୍ତର ଥିମି ଗୋ। ହେନ୍ତା କେଁ? ରାଧା ଦେଇଛେ ରେ, ଦେଇଛେ ରେ, ଦେଇଛେ ରେ ପ୍ରେମ ମୋହନୀ। ମୋର୍ ମାଇ ଦେଇଛେ ଗୋ, ଦେଇଛେ ଗୋ, ଦେଇଛେ ଗୋ ପ୍ରେମ ମୋହନୀ। ଦେଖିଛେ କାଲି ମୁଇଁ ଯମୁନା କୂଲେ। ଦେଖିଛେ କାଲି ମୁଇଁ ଯମୁନା କୂଲେ, ତମର ବପୁର ଗେହ୍ଲେଇ ରାନୀ, ସୁନ୍ଦରୀ ରାନୀ, ରାଧା ସଜନୀ। କାଏଁ ସେ ନି? ହେ ରାଧା ଦେଇଛେ ଗୋ, ଦେଇଛେ ଗୋ, ଦେଇଛେ ଗୋ ପ୍ରେମ। ଦେଇଛେ ରେ, ଦେଇଛେ ରେ, ଦେଇଛେ ରେ, ଦେଇଛେ ରେ ପ୍ରେମ ମୋହନୀ। କିଏ ରେ? ଏ ହେ, ଅଲତା ମାଖି। ଏ ଚାଖି। ହଁ? ଅଲତା ମାଖି। ହଁ ଗୋ। ଅଲସା ମାରୁଛୁ ହାଇ। ହଁ। ଆଗେ ପିନ୍ଧୁଥିଲୁ ଫରକ ସିନା, ଡେଗି ଦଉଥିଲୁ ଘାଇ। ହଁ, ହଁ। ଏବେ ପିନ୍ଧଲୁ ଶାଢ଼ୀ। ହଁ ଗୋ। ଲହସେଇ ବାହା ପକାଲା ବେଲକେ ତୁତି ବୁଢ଼ୀ ତୋର ମୁହଁକେ ଦଉଛୁ ଆଡ଼ି। ଆହା। ଏ ମଲି ଫୁଲ ଫୁଟଲା ନ। ହଁ, ହଁ। ଏ ମଲି ଫୁଲ ଫୁଟଲା ନ। ହଁ ଗୋ। ଯାଇ ଗଲେ ବି ତୁତି ବୁଢ଼ୀ ଗୋ, ତୋର୍ ଲାଗି। ହଁ। ତୋର୍ ଲାଗି। ହଁ ଗୋ। ମୋର୍ ଆଡୁ କୁଛିଆ ହାବାଟା ବର୍ ଜୁଟଲେ ନ। ସତେ କେଁ? କସି ମୁଇଁ 16 ବୟସୀ, କଲି କସି ମୁଇଁ 16 ବୟସୀ ପିଲା, ଥରୁଛେ ଛାତି ମୋର, ଗାଡ଼ି ନାଇଁ ହଲା ଗୋ ଡାବର ପିଲା। ହେ ଧନ, କୋଲା କୋଲା କରି ମଟର ଚଲା ଗୋ ଡାବର ପିଲା। ମାର୍ ଝାପଟି ବୁରୋ ଲଟି ବିରି ପତର ଚିରି। ମାର୍ ଝାପଟି ବୁରୋ ଲଟି ବିରି ପତର ଚିରି। ହଁ, ହଁ। ବଦନା ଲୁଗା ଚିରି ଦେଲୁ ନା ତୁତି ବୁଢ଼ୀ ଗୋ। ହଏ ଗୋ। ଆଗୋ ତୁତି। ହଁ। ଗିରି, ଗିରି, ଗିରି। ହଁ, ହଁ। ଏ ଦଲାକ, ଦଲାକ। ତହୁଁ ଦୁତିକା ସପ୍ତରେ ଚଲିଲେ, ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାକୁ ଭେଟିଲେ ହେମନ୍ତ ଯୁଗେ ମା। ଏ ମା, ଦେଖି ରାଧିକା ଚଞ୍ଚଳ, ହାର୍ ପଚାରନ୍ତି ରାଇଲ ମକର କି କାରଣ ସହି। ହାର୍ ପଚାରନ୍ତି ରାଇଲ ମକର କି କାରଣ ସହି। ସଜନୀ ରେ, ସଖୀରେ ବିଜେ କଲ ମୋର ପୁର। ମକର ହୋ। ଏ ମକର। ହଁ, ହଁ। ଆର୍ ଇଆଡ଼େ ସାଡ଼େ ନାଇଁ କରନ ଭାଇ, ଗୁଟେ ଖବରଟେ ଆଇଛେ, କହ ବେଲେ କହେମି, ଆର୍ ହଁ ବୋଲବେ ଯିବ ବେଲେ ଚାଲ। ଯେ ଗୁଟେ କଥା। କାଣା? ଯେ ମାମୁଁ ଗୋ, ମୋର୍ ମକର ଘର କିଏ କିଏ ଆସିଛନ୍ ଯେ? ମୁଇଁ, ମୁଇଁ, ମୁଇଁ ଆର୍ ମୁଇଁ କରି। ହଏ, ସେ ଆର୍ ସେ କରି ଆଇଛନ୍। ଆମେ ଦୁଇ ଲୋକ ଆଇଛୁ। ହଁ। ସତେ କା? ହଁ, ମୁଇଁ ଆର୍ ମୁଇଁ କରି। ଯେ ଗୁଟେ କଥା ମକର, କାଣା? କାହିଁ ଆସିଛ, କେଭେ ନାକି କାଲେ ନାଇଁ? ନିକା। ସତ୍ କଥା କେ କାଁ ଡର, ଭଲ୍ ବାଟେ। କାଁ ହରବର? କାଁ ବୋଇଲୁ? ହଁ। ଆମେ ଯେନ୍ କବାରେ ଯାଉଁ କହିଲେ ହଁ। ହଁ। କାଁ ବୋଇଲୁ? ହଁ ତ ହେ ନାଇଁ ତେନେ। ହଁ। ତୁମର ଇଚ୍ଛା ଲାଗଲେ ତ ହଁ କରବ, ଇଚ୍ଛା ଲାଗଲେ ନାଇଁ ବୋଲେ, କାଁ ବୋଇଲୁ? ହଁ। କାଏଁ କଥା ଲୋ ମକର? କହେମି। କହ, କହ। ଆଗ ଦୁତିକା ବୋଇଲେ ଶୁଣାଲୋ ସହି, ଗୁପତ କଥା କହିବି ମୁହିଁ। ଆଗ ମତେ ପଠେଇଛନ୍ତି ନନ୍ଦ ନନ୍ଦନ, ତୁମର ଠାରେ ତାଙ୍କ ରହିଛେ ମନ, ସେ ତ ପୁରୁଷ ଭ୍ରମର। ଆଗ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ, ଆଗ ନନ୍ଦ ସୁତ ସଙ୍ଗେ ମୋର ବିହରିବୁ ରଙ୍ଗେ। ମକର ଲୋ, ଏ ସତେ ପୂର୍ବ ଭାଗ୍ୟ ଥିଲା ତୋର। ହେଲି ନଷ୍ଟ ଚରିତ୍ର, ନାଇଁ ହେଲା କଥାବାର୍ତ୍ତା ମାନେ କହିଛୁ ଭାଇ ଖାଇ। ଏ। କାଁ ବଏଲା ଯେ ରେ ମା? କେନ୍ତା ନାଇଁ ହେଲା କଥାବାର୍ତ୍ତା ମାନେ କହୁଛନ୍ ଦେଖ ତ। ଏ ମକର, ମୂଷା ଦୁଇଲ ରଖିଛେଁ ମୁଇଁ ଗଲବାର୍ ଲାଗି। କେନ ସମୁଛୁ? ହେ ଦେ ମୂଷା ଦୁଇଲ। ବୁଆ ଗଣେଶ ନି ଜାନଲୁ। ଏ ଭାଇ ଖେର୍ ଝି, ଇଆଡ଼େ ସାଡ଼େ ନି ହରେ, ଅଚିନ୍ତା ଖାଇବୁ, କୁପନ ଚଉଲ ତିନ୍ ଟ୍ରକ୍ ଘିନିଛେ। ହଁ, ନା ଗୋ। ଆମର ତ ମୋରାଡୁ ଗୁଛା ପଞ୍ଚାୟତରୁ ଆନିଛେ। ଲୁକର୍ 35 କେଜିଆ ଚଉଲ ହନ୍ତା କାର୍ଡ ମାଗି ଆନିଛେ, ନା ଗୋ? ହଁ। ଆର୍ ଇଥର ଖଜୁର ଚାଲଥି ଛତ୍ ପକେଇଛେ ରେ, ଦି ବଖରା। ଯେ ଗୁଟେ କଥା, ସେ ପିଲାକେ ମୁଇଁ କାଁ ବୋଲସି ତମେ ଜାନିଛ କି ନାଇଁ? କାଁ ବୋଲସି ଯେ ଗୋ ମା? କାଁ ବୋଲସି ମାମୁ ଜାନିଛ? କାଁ ବୋଲସି ଗୋ ଭାଇ? ହେ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଚଲନ୍ତା। ଚଲନ୍ତା। କାଣା ଚଲନ୍ତା? ଚଲନ୍ତା, ଚଲନ୍ତା। ହଁ, ଦେଖ ମା, ତମେ କାଁ କାଁ ଭାଷାରେ ଚଲନ୍ତା, ଚଲନ୍ତା, ଇଟା ଗୁଟେ। ହେ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଇଟା 3 ନମ୍ବର ପଏଣ୍ଟ ରଖଲା। ହଁ, ହଁ। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ହଁ, ହଁ। ହେନ୍ତା କେଁ? କାଁ ହେଲା ଇଟା? କାଁ ହେଲା? ଇଟା ତୁମର 3 ନମ୍ବର ଲଟେରୀ ଫିଟଲା। ସତେ କା? ହଁ। ପହଲା 1 ହେଲୁ, 2 ନମ୍ବର 2 ମାର୍କ ଆନଲୁ, 3 ନମ୍ବର କ୍ୟାନସେଲ ହେଲୁ। ହଁ। କାଁ ହେଲା ଜି? କାଁ ହେଲା? ଭଞ୍ଜା ବତରା ଭାଇ ଖେର୍ ଝି, କିଛି ହଁ ନି କରୁଛୁ, କାଁ ହେଲେ ହଁ କର, ଯିବୁ ଖାଇବୁ। ଇଥର ଫଟଫଟିଟେ ଘିନିଛେ ଯେ ତାର କେରୁଏଲ ନାଇନ। କେରୁଏଲ ନାଇଁ ଥିଲେ କାଁ କରବୁ? ଆଘେ ନି ବସେ। ବା, ଯେନ୍ ଗାଡ଼ିଟେ ଘିନିଛେ କାଁ, ଷ୍ଟାର୍ଟ ମାରି ଦେଇକରି ଯଦି 50 ଫୁଟ ପଲେଇ ଗଲେ ବାରେ ଭଟାସ କରସି। ହଁ। ମକର ହୋ। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ର। କାଁ ବଏଲା? ମାନ୍ୟ ଭଣଜା ବଏଲା। ହେଟା କହେସନ୍, କଥାରେ ଅଛେ, କୁକୁରା ପୁଷବ ମାଇ, ଆର୍ ମାହାଜି ରଖବ ମାଇ। କୁକୁରା ପୁଷବ ଗଞ୍ଜା, ଘଏତା କରବ ଭଞ୍ଜା। ବାହ୍ମଣ ପିନ୍ଧା ପଏତା, ମତେ ବଲବ ଘଏତା। ସଟ୍ ଅପ୍। ନି ହେଇପାରେ। କାଁ ହେଲା? ହେଟା ନି ହୁଏ। ହରେ ହେନ୍ତା ଇ ଗାଁ ଯାକେ ଘଏତା କରମି, ଚଲି ପାରମି? କାଁ ହେବା ଗୋ, ମତେ ଦିନେ ବେଲେ କହ, କାଁ ହେବା? ଛି। ହଁ, ତାର ପଛେ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। क्या बात! ଆର୍ ତାଙ୍କର ନାମେ କହୁ ନ ପାଇ ଲଜ୍ଜାରେ ନ କହ ଆଉ ଏ ବାଣୀ। ହେ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ମକର ଲୋ ସଜନୀ। ହେ ମୋର ମୋତି ହୃଦୟ ଚଢ଼ିଲ ମକର। ମକର ହୋ, ତମେ ତ ଜାନିଛ, ମୁଇଁ ଗୁଟେ ବିବାହିତା ନାରୀ, ମୋର୍ ସ୍ୱାମୀ ଅଛନ୍, ମୋର୍ ଶଙ୍ଖା ସିନ୍ଦୁର ଅଛେ, ଆର୍ ତମେ ହେନ୍ତା କଥାବାର୍ତ୍ତା ମାନେ କେନ୍ତା କହୁଛ ବୋଲଛେ? ସ୍ୱାମୀ ଫାମୀ କିଛି ନି କର ରେ ଭାଇ, ମୋର୍ କଥା ମାନ, ଭଞ୍ଜା ବତରା ନା ଗୋ, ହଁ କି ନାଇଁ? ମକର ହୋ, ମତେ ଲଗାନା ଲଗାନା ସଜନୀ। ପିଣ୍ଟୁ! ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ଆଚ୍ଛା। 2.5 ଦିନିଆ ତା ପ୍ରେମ ପୀରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ। ଆଚ୍ଛା। ଶ୍ୟାମ ରଙ୍ଗ ମୋହନୀ। ମାମୁଁ ଗୋ, ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। 2.5 ଦିନିଆ ତା ପ୍ରେମ। ଗୋ। ଓ ମା। ତମେ ତ ଜାନୁଛ ଗୋ ମାମୁ, ମୋର୍ ଶାଶ୍ ନନ୍ଦର୍ ଘର୍। ଆର୍ ମୁଇଁ କେନେ ଯାଇ ପାରମି କହ ତ? ନାଇଁ, ନାଇଁ, ଠିକ୍ କଥା। ନାଇଁ କା? ବଲେ ମାମୁ? ଯେ ଗୁଟେ କଥା। ସେ ବାବୁ ଘରେ ସତେ ଯଦି କହିଛନ୍ ବଲେ, ହଁ। ସେ ବାବୁକେ କହିଦବ, ସେମାନେ ଆମର୍ ଘରକେ ଆସବେ। ଠିକ୍ ଅଛେ, ମୁଇଁ ଯାଉଛି। ଆଗୋ ଦୂତିକା ବଇଲେ ଯାଉଛି ମୁହିଁ, ମୋ ବୋଲ ସଜନୀ ମାନିଲ ନେଇ। ହେ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟାକର ରେ ଘିଚିବା ବୁଢ଼ା ହୁରା। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଯେ ଦେଖିଣ ଯଶୋଦା ସୁତ, ଆଗୋ ପୁଛନ୍ତି କହ୍ନାଇ ଗୋ କି ବୋଇଲା ରାଇ ସଜନୀ ଗୋ।